କାଁ କରି ପଇସା ମାର୍କ ଯିବା? ସେ ମାନେ କାଁ? ତ ବାବୁରେ, ହେ ମୋର ନଥ ପିନ୍ଧି କେ ମୋର ଦେଖଲା ଦିନୁ। ହେ ମୋର ଟିକଲି ମାଖି କେ ମୋର ଦେଖଲା ଦିନୁ। ମୋର ବୁଲବୁଲାର ଧୋ। ଏ ମୋର ମନ ସିତନା ବନା ରେ ସୁନା। ମୋର ରାନୀ। କାଁ କରି ନି ସମ୍ବଲପୁରୀ ଗାଏମି ଆର୍ ଉଲେନ୍ ପାଏମି? କୁଟ ବୁଆ, କୁଟ, ଯେନ କୁଟୁଛୁ କୁଟ। କୁଟ, ତୁଇ ଯେନ ଆରୁ କୁଟୁଛୁ କୁଟ। ଇ ବୁଆ। ପଇସା ଗୁଟେ କେନ୍ତା ନି ମାରବେ? ପଇସା ମରା ମନା ନି କର ବୁଆ। ବୁଆ ଗୋ, ମାର ବୁଆ, ମାର। ଚୁମା ଦେ ରେ ଧନ ତ। ଭାଇ, ପଛେ ଗାଏମି, ଆଁ? ଦେଖୁଛୁ? ତୁଇ ବନେ ନଟ ଖୁଟା ଥିବୁ। ଭଲ୍ ପାଇଛୁ କା ବୋଲେ ନି ପାଇବାର ବୋଲୁଛେ। ବାବରେ, ଏ ଭାଇ, କାଁ ବୋଲୁଛେ? ହେ ମୋର ନଥ ପିନ୍ଧି କେ ମୋର, ହେ ମୋର ନଥ ପିନ୍ଧି କେ ମୋର ଦେଖଲା ଦିନୁ। ଏ ମୋର ମନ ସିତନା ବନା ରେ ସୁନା। ଏ ମୋର ମନ ସିତନା ବନା ରେ ସୁନା। ଆସ ରେ ମୋ ଦୂତୀ ନବୀନା। ଆସ ରେ ମୋ ଦୂତୀ ନବୀନା। କୁଟୁଛ ରେ ବୁଆ। ଆଜି କୁସୁମ ବି ନି ମାନୁ। ଆଜି ଚିକେନ ହେଇଥିଲେ ଜହ କୁଟିଥିତ ଯେ। ହଁ, କାଁ ବୋଲୁଛେ ଦେଖ। ସେ ଯେନ୍ତା ଦିଶୁଥିଲା କାଁ ରେ ବୁଆ। ମୋର୍ ଜୀବନ ଯେ ସହିଛେ। ନହେଲେ କେନ୍ତା ହେତୁ ନ? ଲଗେ ଥିଲା ନାକର କୁନା ରେ, ଦିଶୁଥିଲା ସେ ତ ସୁନା ଗା, ଦିଶୁଥିଲା ସୁନକୁ ସୁନା। ବୁଆ, ହେଟା କାହାର ଘରର ବୁଆ ସେନ ଦିଦି? ହେଟା କାହାର ଘରର ବୁଆ ସେନ ବୁଝେ? ସେନେ ମୋର୍ ମନ୍ ହେନ୍ତା ହେଲା ବୋ। ଯମୁନା କୂଲେ ଦେଖିଦେନି। ବଏଲେ କାଁ ବଏନି ଦେଖ। ଗିୟର ଟିକେ ଚେଞ୍ଜ କରିଦେ। ଆରେ ଗରିଆ ଧରି ଯମୁନା କୂଲକେ ଆନି ଯାଇଛେ ପାନ୍ ଗୋ ରାଧା, ଆନି ଯାଉଛେ ପାଏନ୍। ସେ ଲହ ଭାଙ୍ଗି ଦି, ହେ ଭାଙ୍ଗି ଦି। ହେଟା ତ କାହାର ଘରର ବୁଆ ସେନ। କେନ୍ଟା ରେ ଭକୁଆ? ହେଟା ତ। ସେ ଦେଖଲୁ। ହେଥି ଲାଗି, ହେଟା ତ। ହେଟା ତ। ହେ ଭକୁଆ। ଆରେ ଗରିଆ ଧରି ଯମୁନା କୂଲକେ ଆନି ଯାଇଛେ ପାନ୍ ଗୋ ରାଧା, ଆନି ଯାଉଛେ ପାଏନ୍। ସେ ଲହ ଭାଙ୍ଗି ଦି, ସେ ଭାଙ୍ଗି ଦି। ହେଟା ତ କାର୍ ଘରର୍ ବୁଆ ସେନ। ହେଟା ତ କାର୍ ଘରର୍ ବୁଆ ସେନ। ଏ କୋଟେ, ବାବୁ କୋଟେ, ଆମର ନାତେ, ଏ ବୁଆ ସେନ, ଘରଗୁଡ଼ା ଖୁରତ ଗଲା। କୃଷ୍ଣମେନକୁ ବି ନାଇଁ ଛାଡୁ ବଲ। ତୁଇ ତୋର ଭଲସେ ବଜା ବାବୁ, ତୁଇ କିଏ ବାବୁ? I am Arjun. ତୁଇ କୃଷ୍ଣମେନକୁ ବି ନାଇଁ ଛାଡ଼ବାର ତୁଇ। ମୁଇଁ ତ କହି ବଜେଇ ଦେଲି, କାଁ ବଏଲା? ହେଟା ତ କାର ଘରର ବୁଆସେନ। ହେଟା ତ କାର ଘରର ବୁଆସେନ। ଦୁତି ଆଇଲେ କହିଦେବୁ। କାଁ ବୋଲେ? ବାବୁ ଡାକୁଥିଲେ ବୋଲବୁ। ବାବୁ ଡାକୁଥିଲେ ବୋଲବୁ। ହଁ, ଏ ବୁଆ, ପଇସା, ପଇସା ଆଲା ପଲଉଛେ। ହଁ, ବାପା। ପଇସା ଆଲା ପଲଉଛେ, ବାପା। କେନ୍ତା କୁଟୁମ ଚଲବେ ଯେ ସେ ବ୍ୟବସ୍ଥା କର। ହଁ। ଫେର୍ ଗୁଟେ ଜୟ ଭୀମ ଗୀତ ଗାଅ ବୋଇଲେ କେନ୍ତା କରମି ଆଜ୍ଞା? ହେଇ ଯାଉ ବୋଇଲେ ଦିଅ।